ဒေရှိသနာမေယျယမေကိညာကာမှုမင်္ဂလာဖြစ်ပါစေခြင်းအကျိုးငါဘုရားတရားတန်ခါယရဏမြတ်သုံးပါးနဲ့တကွာဆရာသမားမိဘများတို့ဤကုန်ကျေးဇူးများကိုအထူးအာရုံပြုကမြို့သိမြတ်တို့လက်ဆုံးမိုးရွေရှိခိုးပူဇော်မှုများမှန်လျှောက်ကရောဇာတိပူဇော်တတ်ပဏာမကုသိုလ်ကံစေရနာသံဃိဇာတိတိရပေါ်မြာဇာတိဘာဝနာမယကုသိုလ်ကံစေရနာထို့လို့ကြောင့်ဧကတေယံခတေအန္တရခတေတို့သည်မိမိတို့၏ကိုယ်ရင်းကိုယ်ပါနန္ဒနာတို့နာမယကုသိုလ်ကံစေရနာထို့လို့ကြောင့်ဧကတေယံခတေအန္တရခတေတို့သည်မိမိတို့၏ကိုယ်ရင်းကိုယ်ပါနန္ဒနာတို့နာမယကုသိုလ်ကံစေရနာထို့လို့ကြောင့်ဧကတေယံခတေအန္တရခတေတို့သည်မိမိတို့၏ကိုယ်ရင်းကိုယ်ပါနန္ဒနာတို့နာမယကုသိုလ်ကံစေရနာထို့လို့ကြောင့်ဧကတေယံခတေအန္တရခတေတို့သည်မိမိတို့၏ကိုယ်ရင်းကိုယ်ပါနန္ဒနာတို့နာမယကုသိုလ်ကံစေရနာထ
ဒေသနာနှစ်2019ခေါ်ဆက်3ခုကောဇာတက္ကရေ1300ရာ84တခုတော်တလင်းလာပြီကျော်တည့်ရက်2019ခုစက်တင်ဘာလ14ရက်စနေနေ့ညနေချင်းအချိန်ခါကာလအမေရိကန်နိုင်ငံနယူးယောက်မြို့လောကချမ်းသာဘုရားကျောင်းတွင်ဘုရားရဲ့စံပေဘုရားဓမ္မကြားတော်များကိုသင်ယူမှန်သာလေ့လာပြည့်တဲ့နောက် ဘုရားရဲ့ရတော်များကိုဆက်လက်နာယူကြည်ညိုကြမိယောဂိတရောစဉ်အပေါင်းတို့အားတုတ်တန်တပိတကဘာရယနာဝေမောဂရာဇမာနဝပု္ပ္ပစာမောဂရာဇတုတ်တံဒေသနာတော်မောဂရာဇမာနဝပု္ပ္ပစာမောဂရာဇတုတ်တံဒေသနာတော်မြတ်ကိုမနာယူမကြည်ညိုကြသည်မြေရှိဥစွာပြရှင်ကိုရောမြတ်ကြီးအား ယုတိသာရှိကိုကိုယောပူဇော်မှုကိုပြုကြရအောင်အလိုမဲ့လိုက်ဆိုလိုက်ပါလောကေထုလာလောကေထုလာဘုံပေါင်းခတိဘုံပေါင်းခတိသီလတမသီလတမပညာဝိမုတ်တိပညာဝိမုတ်တိဝိမုတ်တိညာနာဝိမုတ်တိညာနာရတနာကုံရတနာကုံပြေဆုံးတော်မူသည့်ဖြစ်၍ပြေဆုံးတော်မူသည့်ဖြစ်၍ ชีจูกอยอชีจูกอยอปูซาอัตถุโกปูซาอัตถุโกไหรรมุไทโตมัสสวาพะยาไหรรมุไทโตมัสสวาพะยาอิโร
rodi, di rodi, shin dom ya bayago, shin dom ya bayago, ni ni nya nya, ni ni nya nya, kadin do gala raima, kadin do gala raima, yudi miando, yudi miando, lesong muga, lesong muga, shiku grobai eshim baya, shiku grobai eshim baya, adam. Mogarasa, Pona, Mira, Migolia, Duru River. Janet, Pona, Rigara, Migoni, and Yajimi, Pibonaja, Migon, the Kure. Catan Logan, Awakanda, Mizuraza, Napatati. Logajigo, Bellumi, they may be in the lane. ถ้าเล่นก็เนาะถ้าเล่นแฟนเล่นก็เราเนี่ยก็ตรงเนี่ยเราก็เอาไว้คิดดูโลกอันนี้กูตรงเนี่ยลูกมีเนี่ยเนี่ยเดี๋ยวไม่มีผู้เลยจะถามว่าพี่อะไรตอนนี้ต้องการดาวบีโอดาวเนาะต้องการบีอะไรเนาะเออสั่งเลยเนาะดูไปไม่รู้เลยแต่ไหนบีโอเนาะพ่อ ဇေနုပြာရှင်ကိုရောမြတ်ရာဇဂျိုဘီပါဒနာနာကောင်းတာတဆက်၆ဇနံမြတ်ကျေဝန်သောပရိသတ်များစွာအရိပရိသတ်ထဲမှာလည်းခေါင်းကဘာလို့ပဲဒီပုံနာကြီးရဲ့တပည့်ဆက်၆ယောက်နောက်ပါတထောင်သောတထောင်စီသောပရိသတ်တွေနဲ့တောင်း၆ထောင်ကျော်ဦးဇင်းတို့ပရိသတ်များစွာ เมียราเรเมโกนี่ကိုဖြေချပြီးတော့ပြီးနေတယ်အဲ့တော့ဖြေချပြီးတော့ပြီးနေတဲ့အထက်မှာဒီနေ့မောဂရာဇပုံနာတစ်ဆက်၅ယောက်မြောက်ပုံနာရဲ့အမေးကိုယနေ့မိမိတို့မြတ်စွာဘုရားဖြေချတော်မူတဲ့အဖြေဆက်လက်ပြီးတော့နာယူခြင်းမျိုးပြုကြပါအဲ့မှာမောဂရာဇပုံနာမြတ်စွာဘုရားကိုသူလျှောက်ထားတယ် ชิวสาบาชอกท้าตะเลยโซเรอาคาจาโรอะริมอกราซปุญนาปัญญาชีกะเมสวาพะยาโกดวันตะกังอะปุสัยตานะเมปยากาติสกุมาดวันตะกังอะปุสัยตานะเมปยากาติสกุมายาวันตัตติยินสิยาวันตัตติยินสาเทวีติปยากะโรติติเมตุตัง ဗန္ဒေဝနာနေဝန်ထွန်းလင်းတောက်ပါတော့ဘုဘာဝေသောအိုမြတ်စွာဘုရားအဟံဘုရားတပည့်တော်သည်တက္ကံတက်တာကိနွယ်ဝါရှင်တော်မြတ်ဘုရားကိုတွင်နှစ်ကြိမ်တိုင်တိုင်အပုစိတ်တန်ရှိကမေခဲ့ဘုဘာပြီဘုရားသူရမအုဆုံးရှောက်လိုက်တာမြတ်စွာဘုရားကိုရှင်ဘုရားတဲ့တပည့်တော်ရှိကမြတ်စွာဘုရားကိုနှစ်ကြိမ်တိုင်တိုင်တပည့်တော်မေခဲ့တယ်ဘုရားတဲ့ နာဗျာနာမေဗျာကတိသကုမာသကုမာညံအမြင်မျက်စိနဲ့ပြည့်စုံတော်မူပါ၏သည့်ရှင်တော်မြတ်ဖရာသည်မေဖရာတပည့်တော်အားနာဗျာကတိဖြေချတော်မမူခဲ့ပါမြတ်စွာဘုရားနှစ်ကြိမ်တိုင်တိုင်မေကုန်ဒီလျှောက်ထားပေမယ်လို့ဘောဂရဇာရဲ့အမေကိုမြတ်စွာဘုရားမဖြေဘူးတဲ့ယာဝတ္တိယေသာဒေဝိသည်ဒေဝဝိတ္တရိဏဖြစ်တော်မူသောဣတိ ဘေရှင်တော်မြတ်ဖရာသည်ယာဝတ္တဒီယံစ၃ချိန်တိုင်တိုင်၃ချိန်မြောက်ဆိုလို့ရှိရင်ပုံထော့အကြောင်းနဲ့အကျိုးဆက်ဆံပြီးတော့မေးတယ်ဆိုလို့ရှင်ယံဗျာကရောတိဖြေကြတော်မူ၏ဣတိဤသို့မေဖရာတပည့်တော်သည်သူတံကြာနာမတ္တခဲ့ပူပါပြီဖရာသူမေကုန်မေးတော့အဲ့ဒီမေကုန်မမေးခင်မှာသူကရှေးဦးစွာရှင်ဗျာတဲ့တပည့်တော်ပထမဆုံးတစ်ချိန် မေးခဲ့တယ်ဒါပေမဲ့ရှင်ဘုရားမဖြေခဲ့ဘူးတဲ့ဘယ်ချိန်မှမေးတယ်လဲဆိုတဲ့အခါကျတော့ဦးဇင်းတို့ပထမဦးဆုံးရှေးဦးစွာဒီမေကုန်းတွေကိုမြတ်စွာဘုရားကိုပထမဦးဆုံးရှောက်ထားတဲ့ပုဂ္ဂိုလ်ကအဇိတယသိအဇိတယအဲအဇိတယသိအဲမဲ့ဇိတယသိကရှစ်ချက်မြတ်စွာဘုရားကိုရှောက်ထားမေးတယ်မေးပြီးတော့မြတ်စွာဘုရားဖြေတယ်အဲအဇိတ
ye mi gon ni phie pi de naw pai ma naw tha da ba mi bu nyat so bya ga a ri ma mi lai de a chei ma bdu tha mi de le so ro moga ra sa khu di pou na be tha mi da be pou na le moga ra sa ai ma nyat so bya ga a ri a chei ma di moga ra sa pou na go dai tha moga ra sa de moga ra sa moga ra sa ye dai dai tha sai ngan ba le u မမေးပါနဲ့ဟိုစောင့်ပါဘူးဆိုပြီးတော့မြတ်စွာဘုရားဒါနဲ့ခဲ့တယ်ဒါနဲ့သူထပြီးမေးရကနေပြီးတော့မှအဲ့ဒီမှာပြန်ထိုင်ထိုင်ပြီးတော့ဒုတိယမေးတဲ့ပုဂ္ဂိုလ်ကတိတ်တမေတ္တိယခေတ္တိတယ်တိတ်တမေတ္တိယအဲ့တိတ်တမေတ္တိယကလည်းမေးကွန်ဝေးဦးနဲ့မေးပြီးတော့ဖြေချာဖြေချာပြီးတဲ့အခါကျတော့အာဘောဂရာဇာကဒီတခါတော့ငါဖြေငါမေးမယ်ငါဖြေတော့တယ်ဆိုပြီးတော့ မေးတဲ့အချိန်ခါကာလမှာလည်းမြတ်စွာဘုရားကတိဋ္ဌမောဂရာဇာတိဋ္ဌဆိုင်ငံ့နေပါဟုမမေးပါနဲ့ဦးဆိုပြီးတော့မြတ်စွာဘုရားတမ်းမြစ်တော်မူခဲ့တယ်မြတ်စွာဘုရားအဖြေပေးတာဆိုတော့မပြေဘူးဘာကြောင့်လဲဆိုတဲ့အခါကျတော့မြတ်စွာဘုရားကဘဂဝါပဏ္ဏတာအိန္ဒရိယပရိပါကံအာဂမယမာနောနဗျာဂာတိမြတ်စွာဘုရားဖြေကြတော်မူတာဘာကြောင့်လဲဆိုတဲ့အခါကျတော့ ဖြာကျင်ကရောမြတ်ကဦးဇင်းတို့အစ္ဆန္ဒုတ္တယပရောအာတယလူတ္တယညင်လဲပဲမြတ်စွာဘုရားရတယ်တတဝရရဲ့အလိုကိုမြတ်စွာဘုရားသိပြီးသားဒီအချိန်မှာဖြေလိုက်မယ်ဆိုရင်တဲ့အဲ့ဒီမောဂရာဇာပုံနာဟာအိန္ဒရိယပရိပါကံအိန္ဒရိယရဲ့ရင့်ကျက်မှုအာနည်းသေးတယ်အဲ့တော့အိန္ဒရိယရင့်ကျက်မှုအာနည်းသည့်အတွက်ကြောင့်ဖြေလိုက်မယ်ဆိုလို့ရှိရင်တဲ့သူ့အဖြေကိုသဘောပေါက်မှာမဟုတ်ဘူး ဒါကြောင့်မြတ်စွာဘုရားကသူ့ကိုအာဂမယမာနောသင်မမေးနဲ့ဩဆိုင်ငံ့နေပါဘူးခဏနေပါဘူးဆိုပြီးတော့မြတ်စွာဘုရားတားမြစ်တယ်အိန္ဒြေမရင့်ကျက်သေးလို့ဗာမရင့်ကျက်သေးလို့လဲအိန္ဒြေအိန္ဒြေသရာတတိဝိရိယတမာတိပညာဆိုတဲ့ဒီအိန္ဒြေတွေမရင့်ကျက်သေးဘူးတဲ့ဒါကြောင့်အိန္ဒြေရင့်ကျက်မှသာလျှင်မြတ်စွာဘုရားရှေ့တဲ့အဖြေသူသဘောပေါက်မှာပေါ့နော်အဲဒါကြောင့်ဖြာရှင်ကိုရောမြတ်က တိတော်မူလို့သူ့ကိုဖြေခွင့်သူ့ရဲ့အမေကိုသင်မမေးနဲ့ဦးခဏဆိုင်ငံ့နေပါဦးရက်ရက်ပါဦးဆိုပြီးတော့မြတ်စွာဘုရားကတားမြစ်ခဲ့တယ်အဲ့လိုတားမြစ်ခဲ့တဲ့အတွက်ကြောင့်သူကဒီတခါဘာပြောလဲရှင်ဘုရားတဲ့ရှေ့ကတပည့်တော်ရှင်ဘုရားကိုနှစ်ကြိမ်တိုင်တိုင်မေးခဲ့ပါတယ်တဲ့မေးပြီးမေးညာတော်လည်းပဲရှင်ဘုရားကမမေးပါနဲ့ဦးနေပါဦးဆိုပြီးတော့တားမြစ်ခဲ့တယ်ဆောင်းနေပါဦးဆိုပြီးတ
ဒီနေ့ကျတော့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 
바래래 피리네로 용지리 아얀 로고 바로 로고 뱀마 로고 따디웨고 데이팅디 나비사나디 아얀 로고 바로 로고 따디 뱀마 로고 따디웨고 데이팅디 나비사나디 고타만타 야타티노 두 셋비로 샤오데 고라만타 야타티노 야타티노 아챤얀 안조소네 비송다무바도 고라만타 고라와 뇌포함 쳇도 무도 디신도 냠바야이 데이팅 အတိညာကိုအရှင်တော်ဖရာရတော်မူထားတဲ့အတိတရားမှန်သမျှတွေကိုအယံလောကဟောဒီလောကမှာရှိနေကြတဲ့လူပုဂ္ဂိုလ်တတ္တဝါတို့ဒီလကောင်ဘာလို့လောကဟောဒီလောကမှာတဝါတခြားတော့တခြားတော့လောကမှာရှိနေကြတဲ့ပုဂ္ဂိုလ်တို့ဒီလပုဂ္ဂိုလ်တတ္တဝါတို့ဒီလကောင်တဏိဝေကောကမ္မသုရဏပြင်္ဂါရနဲ့တော့ဘာဖြစ်တော့ဗြဟ္မာလောကဗြဟ္မာဒီမှာရှိကြတယ်ဗြဟ္မာလောကဒီလကောင် နာဘိဇာနာတိမသိပါဖျားဒါဘာဆိုလို့လဲဆိုတဲ့အခါကျတော့အရှင်ဘုရားရဲ့တရားတော်လေအရှင်ဘုရားသဗ္ဗညုတဉာဏ်ကြီးကိုရတယ်တဲ့အဲ့ဒီသဗ္ဗညုတဉာဏ်ကြောင့်အရှင်ဘုရားပဲသိတယ်တဲ့အရှင်ဘုရားတရားတွေများစွာသိတယ်တရားတွေများစွာရတယ်အဲ့ဒီတရားတွေအရှင်ဘုရားပဲသိတယ်တဲ့
Jane, Ruby, Loga, Machida, Lubogu, Eleven, Mandibu, Naloga, Bogu, Eleven, Mandibu, Yamaloga, Bogu, Eleven, Mandibu, eh? Ajara, the arm, Tedekin Nazam, Navizanadi, Mandibu, Mandidi, Adrajam, the arm, Balo Bia Malesuro, Ashemaya, Dea Hobiame, Balo Biam, eh? Dea Hobiame, Ashemaya, Dea Rodigo, Pianle Biro, Ashemian Tire. တရားတွေကိုပြန်လဲပြီးတော့ဟောပြောပြန်တာညွှန်ကြားမှတရားလူပြည်လောကမှာရှိတဲ့လူပုဂ္ဂိုလ်တွေရောနတ်ပြည်မှာရှိတဲ့နတ်သားတွေရောမြတ်ပြည်မှာရှိတဲ့ဗြဟ္မာတွေရောအားလုံးဟာတိမှဖြစ်တဲ့အတွက်ကြောင့်အရှင်ဘုရားတရားဟောပြီးပါတဲ့ဟုတ်တယ်ဒီတရားမနာရရင်အတိတရားရပါမလားမရပါဘူးတရားနာမပါရမလဲအတိတရားရမယ်တဲ့ဒါကြောင့်ဦးဇင်းတို့သောတာပန် တော်တော်ပါတိမဲ့ဖို့ရဖို့ရအတွက်ထဲမှာလည်းပဲတရားနာမပါရနိုင်တယ်မဲ့ညံဖို့ညံကိုရနိုင်တာသူကလည်းပဲဒါကြောင့်အရှင်ဘုရားတဲ့အရှင်ဘုရားဘလောက်ပဲသိနေနေအရှင်ဘုရားရဲ့ဉာဏ်တော်ကြီးဘလို့ဆွမ်းမာတယ်ပဲပြောနေနေအရှင်ဘုရားမပြောရင်ဇနတ်သူတွေသိနိုင်မှာမလားမသိနိုင်ဘူးတဲ့မသိနိုင်တဲ့အတွက်ကြောင့်အရှင်ဘုရားဟောပြောပြီးမှဖြစ်မယ်ဆိုပြီးတော့သူကရှောက်ထားတာ နောက်ရှောက်ထားပြီးတဲ့အခါကျတော့ဧဝံအဘိက္ခန္တတတဝေအလွန်အင်မတန်မှာထူးဆန်းလှစွာတဲ့အတိညာနဲ့ရာပြီးဖြစ်တဲ့ဉာဏ်စွမ်းကိုရှိတော်မူတဲ့မြတ်စွာဘုရားကိုအဋ္ဌိယေဂျေနအမိဘုဇာကိုမေးလို့ဒီဖြစ်၍အာဂမံတပြည့်တော်သည်အရှင်ဘုရားထံပေါင်းသို့ရောက်ရှိခဲ့ပါပြီဘုရားတပြည့်တော်လာလာတဲ့တခြားမဟုတ်ဘူးတဲ့ တပည့်တော်တည်ကျင်တာလဲမေးခြင်းနဲ့အရှင်ဘုရားမှာလဲတည်နိုင်တဲ့စွမ်းအာတည်တဲ့အတိတရားတွေကလည်းများစွာရှိတယ်အလုံးအင်မတန်မှထူးဆန်းတဲ့အံ့ဩဝေရာကောင်းလောက်အောင်အတိတရားတွေများစွာရှိတယ်တဲ့အဲ့ဒီအတိတရားတွေကိုတည်ထားတဲ့ဘုရားဆိုတာတပည့်တော်တည်တယ်တည်တဲ့အတွက်ကြောင့်တပည့်တော်အရှင်ဘုရားကိုမေးခွန်းမေးခြင်းပါတယ်တဲ့ဘာလဲလဲမေးခွန်းမေးခြင်းနဲ့တဲ့သူမမေးသေးဘူးမေးခွန်းမေးဖို့ရတယ
ဒီပုံလေးကိုအကျိုးနဲ့အကြောင်းလေးရောညီစွာမေးတယ်ဆိုရင်ရှိတယ်ဆိုရတယ်ပြီးတော့ကြားတဲ့အတွက်ခုတပြီးတော့မေးခြင်းသည်ဘယ်နှချိန်မြောက်လဲ၃ချိန်မြောက်အဲ့ဒီ၃ချိန်မြောက်မေးတယ်မေကံကကထံလောကံအဝိက္ခန္ဓာမေစုရာဇာနမ္ပတတိ လောကံဟောဒီလောကကြီးကိုကတ်ထံအဘယ်သို့လျှင်အဝိက္ခန္ဓာကြည့်ရှုတဲ့ပုဂ္ဂိုလ်ကိုဝါမြင်တဲ့ပုဂ္ဂိုလ်ကိုမေစုရာဇာသေမင်းဒီနာပန္တတိမမြင်ပါလဲဗျာလောကကိုဘယ်လိုမြင်ရမလဲလောကကြီးကိုဘယ်လိုမြင်ဘယ်လိုသိရင်သေမင်းမမြင်တယ်တဲ့သေမင်းမမြင်နိုင်တဲ့သဘောတရားကို သိမင်းမမြင်နိုင်တဲ့အကြောင်းတရားကိုတပြီတော်ကိုဗါရတယ်ဟောပြီးပါကတံလောကအဝိက္ခဏမေဇုရာဇာနဘတ္တတိသိမင်းမမြင်နိုင်တဲ့ဤကိုတပြီတော်မိကြတော်မူပါဘုရားတို့မောကရာဇပုံနာယသိပညာရှိမြတ်စွာဘုရားကိုရှောင်ထားတော်ဘုရားရှင်ကိုရောမြတ်ကအဲ့ဒီရောက်မှာသုံးညတောလောကအဝိက္ခတုမောကရာဇတရာတတော် သုံးညတောလောကအဝိက္ခတုမောဃရာဇတရာတတော်အတ္တလူရိထေဥိဇာဧဝံမေစုတရောတိယဧဝံလောကအဝိက္ခဏမေစုရာဇနဘတ္တတိမောဃရာဇမောဃရာဇပုံနာတရာခခသိတ္တောတတိဉ္ဇေဆုံးသည်ဖြစ်၍အတ္တလူရိထေသက္ကာယဒိဋ္ဌိကိုခေါ်တဲ့အတ္တလူရိထေကိုဥိဇာပယ်ဖြောက်၍ เอวิโตเมสุตระโรติมิมะก็ญาติติยาภิยะอัตตานุริฐิอัตตานุริฐิโลขอเรตักกายะเตริโกอุเวสาเปญภาวิโลกังโลกาจิโกตุญญาตอมะสิตออนิอาภิญวาตุญญะอนิอาภิญอวิกขตุชุจิบาลออวิกขตุตินจิชุบาลอเอวิโตโลกาจิโกมะสิตออาภิญ จิสุနိုင်မဲဆိုလို့ရှင်မေစုတရောသိခြင်းမှလွန်မြောက်သည်ဝါတိခြင်းသိမင်းမမြင်နိုင်သည်တိယဖြစ်ရာဤအေဝံသောလောကံလောကကိုအဝိက္ခန္တံသုံးညတအနေအပြင်ရှုကြည့်နိုင်တဲ့ပုဂ္ဂိုလ်ကိုမေစုရာဇာသိမင်းသည်နဘတတိမမြင်နိုင်ပါဘူးဖြင့်ဘဂဝါဘုန်းတော်၆ပါးတခင်ဘုရားရှင်ကိုရောမြတ်သည်
Awa san kao swa ma dwe mei cha ro mu lai ba be ta ti. Aru taru taru. Aima nya swa bhiya pshi tora taunya to lokan awe kadu. Loka wo taunya ane apshi nye aung shua me. Taunya ta ma shi to apshi. Mashivu, Tonya and the Abjin, Shunai may solo sing in it. Abjamere, the Jemma, Lumyami. Namiello Shivu at the Palu Adresro, Moga, Raza, the Rada, the Rakaga, the Dot, the Dine, Jesu, the Jiway. Hello, they may ma, the Jemma Lumyachine, Tomo, they may Mamie Jimbu so in it. Number Tip. Tara, the Timato, Rakaga, the Dot, the Dine, Jesu, the Jiwa. Dati parang liwaru re tamyo byo ne pyesong di phi ywe kaya anupadana dati padhan vedana anupadana dati padhan saita anupadana dati padhan dhamma anupadana dati padhan de myo re ga te tamyo myo shi ni me so yin ne be ma lut ma le te me ma lut me te me ma myin nai bu re da re me la so lo mho hu re atta nuraithai uhesa atta nuraithai uhesa Anda nu deiti lo kore takaya deiti ko pepshawa me. Bawa pepshawa me le? Takaya deiti. Takaya deiti. Ay takaya deiti ko pepso na me pepshawa na me solution. Taunya ta. Loka ji ko taunya ane aapshin shu na me. Anya harima uzeno. Anda nu deiti puheza. Takaya deiti ko paloa me le peya me. Aitakaya deiti sura niyama, usura aitakaya o, jilai do, ta dabo, kaya dabo, deiti dabo, ta kaya deiti, alele? Ta kaya deiti. Ita kaya deiti. Aime kaya ga, asu abang kanakui, no? Deiti ya, ari aboma, ma to aje, dounda sinye na, swela na. အဲ့ဒါဘာလို့ခေါ်လဲတက္ကရာဒိဋ္ဌိလို့ခေါ်တယ်ဒါမြင်အဲ့ဒီဆွဲလမ်းမှုဒီကုစင်းတို့တက္ကရာဒိဋ္ဌိပြန်ကြည့်လိုက်တဲ့အခါကျတော့တက္ကရာဒိဋ္ဌိ20ရှိတယ်တက္ကရာဒိဋ္ဌိ20ဟိုရှိမှာကုစင်းတို့စတုံးအောင်ပြုံနာတော့ငါလည်းတစ်ခါပြောခဲ့တယ်အဲ့တက္ကရာဒိဋ္ဌိအကြောင်းအဲ့တော့ငါခန္ဓာလေးဟောတယ် တက္ကရာဒိဋ္ဌိနဲ့ပတ်သက်လို့ပြောခဲ့သေးတယ်20ကြောင့်ဒါပေမဲ့ဒီနေ့လည်းထပ်ပြီးတော့ဦးဇင်းတို့ပြောမယ်တက္ကရာဒိဋ္ဌိ20တက္ကရာဒိဋ္ဌိကိုပယ်နိုင်ဖို့ရာအတွက်ပယ်ဆုံးဖို့ရာအတွက်တက္ကရာဒိဋ္ဌိကဘယ်လိုဖြစ်တယ်လဲဘယ်လိုကြောင့်တက္ကရာဒိဋ္ဌိတွေဖြစ်နေရတယ်လဲဆိုတဲ့အခါကျတော့ဦးဇင်းတို့တက္ကရာဒိဋ္ဌိမှာဣဒံဘေကုအတုတဝံပုထုဇနော ဣဒံဘေကုအတုတဝံပုထုဇနောရူပံအတ္တတောသမနုပန္တတိရူပဝန္တံဝါအတ္တနံအတ္တနိဝါရူပံရူပသမိံဝါအတ္တနံလောကဒီလေးချက်နဲ့ပြိတ္တရေမြင်နေတာရုပ်အပေါ်မှာလေးချက်ရုပ်ပေါ်မှာဘယ်နဲ့ချက်လဲလေးချက်ဘေကုယံဣဒံဣဒသနာရောနိုင်အတုတဝါအကြအမြင်မရှိသောဝါဘုဒ္ဓမရှိသောပုထုဇနောပုရုဇင်ပုဂ္ဂိုလ်သည်ရူပံယုတ်တရားကိုအတ္တတော်ဟောငါကောင်သူ၍ဝါအတ္တဟူ၍တမန်တို့ပတ္တတိရှုဤကြည်ကြည်ပေါ့အဲ့မှာကိုယ်ကိုပြန်ကြည့်လိုက်တဲ့အခါကျတော့ဒီခန္ဓာကိုယ်ကြီးကိုဒီခန္ဓာကိုယ်ကြီးကိုပြန်ပြီးတော့ကြည့်လိုက်တဲ့အခါကျတော့ရုပ်ဟာဘယ်မှာလဲဆိုရင်ဒီကိုယ်ကိုယ်ကိုပဲတညုံမထိုးပေဘူးလားထိုးပါဒါဖြင့် ဒီပုဂ္ဂိုလ်ကဘယ်မှာလဲဆိုရင်လေဒီခန္ဓာကိုယ်ပဲတညုံမထိုးပေဘူးလားထိုးပါပဲလူပုဂ္ဂိုလ်တတ္တဝအဲ့လူပုဂ္ဂိုလ်တတ္တဝလို့ကိုယ်ကစွဲထားတယ်တဲ့ထင်ရှားရှိတဲ့ခုနကတက္ကာယဒိဋ္ဌိမှာတထင်ရှားရှိတဲ့ကာယရုပ်အပေါင်းမှာသုံးဖို့ကာယအပေါင်းစုမှာဒိဋ္ဌိ ငါပဲသူပဲယောက်ျားပဲမိန်းမပဲပုဂ္ဂိုလ်ပဲတတ္တဝပဲအတ္တကောင်ပဲဝိညာဉ်ကောင်ပဲလို့ဆွဲနေတဲ့အစွဲကိုဘာလဲဆိုရင်တက္ကရာဒိဋ္ဌိတဲ့ဒါဖြင့်အဲ့ဒီမှာတက္ကရာဒိဋ္ဌိဖြစ်လာတဲ့အကြောင်းတရားလေးကိုပြန်ကြည့်လိုက်တော့ရူပံအတ္တတော်သမနုပတ္တတိ
루반 요디아고 아따도 나강 아따강 위닝강 후 타만누 빠따디 슈비로 니레 아라 스와자가 타쿠 다니 에디 스와자가 바소 욕네 나 나네 욕하 바레레 아뚜루베 토 스웨라 아카미 욕네 나 데게란 뚜다라 마뚜부라 소레 아카 우젠노 찌찌라 가라자 가야로 코레 디 칸나 고지 디 반에 삐드레 소레 아카 자로 사두 마부디고 다지 4바피 디사타레 반에 디사나레 다지 4바 에브레야 와 디사 와요 소레 다지 4바피 비타레 디 가라자 가야로 칸나 고지 아이코나 아이데마 바타위 아워 디소 와요 소레 တရားတွေဟာဗာတရားတွေလဲယုတ်တရားတွေဗာတရားတွေလဲယုတ်တရားရှုပ်တရားတွေဒါပြင်အဲ့ဒီယုတ်တရားကိုပြန်ကြည့်ကြည့်လိုက်ရူပန်အတ္တတော်တမနုပတ္တိယုတ်ဟာငါပဲငါဟာယုတ်ပဲဆိုတာမကွဲပဲနဲ့အတူထားပြီးတော့ရှုနေသည့်အတွက်အတူထားပြီးမြင်နေသည့်အတွက်ဘာဖြစ်တယ်လဲသက္ကာယဒိဋ္ဌိဖြစ်တာဒါပြင်အဲ့ဒီသက္ကာယဒိဋ္ဌိပြန်ကြည့်လိုက်တဲ့အခါကျတော့ငါဟုတ်သလားဆိုတာလေးကိုပြန်ပြီးတော့ကြည့်လို
ไอ้ชุดด้วยมุชุดทุ่งมุสุราไม่ใช่หรอใช่ป่ะไอ้ดินเนี่ยตัวต้องเนี่ยตัวยุยชาเนี่ยตัวหลุชาเนี่ยตัวไม่ใช่หรอใช่ป่ะไอ้ดินเนี่ยตัวต้องเนี่ยตัวยุยชาเนี่ยตัวหลุชาเนี่ยตัวที่ปาเลยชุดเดียวปาเลยยุดเดียวยุดเดียวไอ้อีติรูปันอีติตองดินเนี่ยตัวยุยชาเนี่ยตัวที่รูปันยุ่งนี่เลยแต่ไม่ไอ้ยุ่งสุดเลยตัวเดียวกูจีไรดอกคนงั้นไอ้ชุดด้วยนี่เลยไอ้ชุดทุ่งนี่เลยนี่เลย ทีเลียวายอีวายอดีบาลเลยยุติยาไอ้ยุติยาลูกคนเดียวเดียวฮะไอ้ยุติงาหูละมาหูปะมาหูตัวปอบีรอยาวยาวตัวมาตะกุบีตะกุบีตะกุบีเช่นนี้ละแต่ไม่ไอ้ยุติยาโอ้คนนั้นว่าแต่ชุดเดิมชุดเดิมรู้คนเดียวตอนเดียวเราใช้ยุติยาเลยวายอยุติยุติฮะมาเลยมาหูปะกูเลยมาหูแต่ตัวเลยมาหู ไอ้พวกคนนั้นเดี๋ยวมันดูรู้แล้วเหรอรู้แล้วไม่รู้รู้ไม่รู้เนี่ยเขาไอ้ที่มาไอ้ที่เขาไปรู้ลูกสวยนี่เลยมาลูกสวยนี่เลยปู่กูรู้สวยนี่เลยตาตาวาลูกสวยนี่เลยไอ้ที่สวยจังพับเช่นเดียวตะกายาเด็กที่สวยนี่เลยอาจารย์ไอ้ที่มาปรามาชิวส์ว่าบักเกวียมันเลยสุดยอดยุ่งเนี่ยงาเกวียมันดูเลยอันนี้บักเกวียมันเลยยุ่งเนี่ยเหรอไอ้ยุ่งเนี่ยงาเกวีย เจ้าเนี่ยไงตัวไรทำเนี่ยที่กันนักกูจีกูจีจีไรบ่เจ้าเนี่ยไงจะทำเนี่ยตัวยุ่ยชาเนี่ยตัวลูกชาเนี่ยตัวดีบาลเนี่ยเฮ้ยทำเนี่ยนาเนี่ยตัวใกล้เนี่ยตัวปูเนี่ยตัวอีเนี่ยตัวอะไรบาลเนี่ยเชื่อไปนาระเชื่อนาเนี่ยรูปดีดีรูปแบบเนี่ยที่กันนักกูจีอะบาลเนี่ยท้องเปลี่ยนดีเลย ท้องเพียงนี้เลยตะโบเดียเนาะนาราเลยปูราอีราดาวนาเตน่าอะไรเยอะเลยเยอะเดียอีเดียรูปันรูปันรูปดีเดียรูปันไอ้มาด้านที่ยงเนลูเนยงเนงานเนกวยมาตัวเลยกวยตัวมีไอ้ลูกกวยตัวเองตะกายาเดทีกูเซโนกูเฮซ่าเป็นชาวตัวมีเลยเนาะถ้าก็ยงเนงาจุดทาร์ ธรรมธรรมดาเช่นรูปังอัตตาธรรมนุปันตติทุติยะจักรรูปังวันดังวะอัตตานันธรรมนุปันตติอัตตานังอริงาอัตตานังอัตตาโกรูปังวันดังวะโยชิอิหุเวธรรมนุปันตติชุอิทุติยะจะเช่นจารอโยชิเลยอัตตาเนมะงาคงเนมะปัสสิเลโยชิเลยคนงาโยโกงา ทีเดียวข้าจะรอยุ่งเนี่ยยุ่งอัตตาลูกคนเนี่ยยาวดูเลยมาบาสิเลยยุ่งสิเลยบาสิอะไรยุ่งสิเลยลูกสุราเนาะคนนั้นยุ่งเนี่ยอัตตาเลยทีเดียวข้าจะรอเนเนอัตตาอะไรเลยอัตตาเลยตัวเนาะ
အနာဆိုတဲ့အခါမှာဒီအတ္တဒီဘာကိုယူတယ်လဲဆိုတဲ့အခါကျတော့ဦးဇင်းတို့ခရံကရူပဝန္တံဝအတ္တနာအတ္တဆိုတဲ့ဟာကဒီနေရာမှာနန္တရားကိုကောက်တယ်ဘာကိုယူလဲနန္တရားအဲ့ဒီနန္တရားကိုငါလို့ယူတာဘာလို့ယူလဲငါနန်းကိုငါလို့ဆွဲတာပုဂ္ဂိုလ်လို့ဆွဲတာတတ္တဝါလို့ဆွဲတာအဲ့ဒီပုဂ္ဂိုလ်တတ္တဝါလို့ဆွေးနေတဲ့နန်းအပေါ်မှာဆွေးနေတဲ့အစွဲကိုဘာလို့ရမလဲပယ်ဖြောင်းရမလဲတဲ့နန်းဆိုတဲ့အခါမှာဦးဇင်းတို့အဲ့ဒီအတ္တဆိုတဲ့သဘောတရားတွေကြည်ကြည်လိုက်ခွန်တရားထိုင်နေတယ်ထိုင်နေတဲ့အချိန်မှာမိမိတို့ခန္ဓာကိုယ်ကနာတဲ့သဘောမရှိဘူးလားရှိပါရှိတယ်နာတာလေးကိုနာတယ်လို့မသိဘူးလားသိပါတယ်သိတယ်အဲ့သိတဲ့တရားကဘာလဲဆိုတော့ဝိညာဉ်နာတယ်လို့သိတာဝိညာဉ်အဲ့ဒီဝိညာဉ်ဒီဘာလဲနန္တရားဘာတရားလဲနန္တရားအဲ့ဒီနန္တရားကိုဘာလို့ဆွဲတာလဲငါလို့ဆွဲတာတဲ့အတ္တလို့ဆွဲတာတဲ့အဲ့ဒါကြောင့်အရူပမေဝအတ္တဒီနန္တရားကိုအတ္တလို့ဆွဲနေတာတဲ့အဲ့လိုနန္တရားကိုအတ္တလို့ဆွဲနေတဲ့ဒီအစွဲကလည်းပဲတစ်ချက်အဲ့ဒီနန္တရားလို့ခေါ်တဲ့ဝိညာဉ်ဆိုတဲ့တရားထဲမှာဘာရှိနေလဲရုပ်ရှိတယ်လို့ယူဆတာပါရှိတယ်လို့ယူဆတယ်ရုပ်ရှိတယ်အေးရုပ်ရှိတယ်လို့ယူဆတာဦးဇင်းတို့ထက္ကရာဆရာကတော့ဥပမာပေးထားတယ်ခုနကရုပ်နဲ့ငါကြတော့ဘာနဲ့အလားတူတူတယ်ဆိုတော့မီတောင်မီလီယံနဲ့တူတယ်တဲ့မီရဲ့အယောင်မီရဲ့အယောင်နဲ့မီတောင်နဲ့တူတယ်ခုနကမီတောင်လေးခုထွန်းလိုက်တယ်ကြည့်တယ်မီအယောင်တစ်ခါတည်းထွက်မလာဘူးလားဒါပေမဲ့မီတောင်နဲ့မီအယောင်နဲ့ဟာတခြားစီ क्वे မနေဘူးလား क्वे တယ်ဒါပေမဲ့ क्वे တယ်လို့မယူဆဘူးတဲ့အများစုကဘာဖြစ်နေအတူတူပဲလို့ယူဆတယ်အဲ့ဒါယုံနဲ့ငါအတူတူပဲယူဆတယ်လို့ပဲတဲ့နောက်ဒုတိယကျရူပဝန္တံဝအတ္တနာဒီဝိညာဉ်လို့ခေါ်တဲ့နန္တရားထဲမှာဘာရှိတယ်ယုံရှိတယ်လို့ယူတာဘာရှိတယ်လို့ယူတယ်ယုံရှိတယ်အဲ့ယုံရှိတယ်လို့ယူတာအဲ့ဒါကြဘာနဲ့ဥပမာပေးထားလဲဆိုသစ်ပင်နဲ့သစ်ပင်ရဲ့အရေးနဲ့တူတယ်အနဘာတူတစ်ပင်နဲ့တစ်ပင်အေးတစ်ပင်နဲ့တစ်ပင်အရင်နဲ့တူတယ်တဲ့။ဒါတစ်ပင်ဒီတဲ့အရင်အရာကိုအတူတွဲပြီးတော့ယူထားသလိုပဲတဲ့။ဒုတိယချက်ရူပဝန္တံဝအတ္တနံ။နောက်တတိယချက်ကအတ္တနိဝရူပေအတ္တနိဝအတ္တနိုင်မူလေသုံးပုံငါးကောင်နိုင်မူလေရူပံယုတ်တိအရူပံယုတ်ရှိဤဟူ၍တမနုပတ္တိရှုဤဒါလည်းပဲမထူဘူး။ဘရုဇာပါလို့နန္တရားကိုယုတ်လို့ယူတာခုနကယုတ်ရှိတာဒီတခါကျတော့နန္တရားကိုဘာလို့ယူလိုက်လဲယုတ်လို့ယူတာဘာလို့ယူလဲယုတ်လို့ယူတာတဲ့အဲ့ဒါကျတော့ဦးဇင်းတို့ဘာနဲ့ဥပမာပေးတယ်လဲဆိုတော့ပန်းရဲ့ပန်းနဲ့ပန်းရဲ့အနံ့ပန်းနဲ့ပန်းရဲ့အနံ့တူလားမတူမတူဘူးတခြားစီပဲဒါပေမဲ့တခြားစီပေမယ်လို့အတူတူလို့မထင်ဘူးလားထင်တယ်အေးအဲ့ဒါအရူပမေဝအတ္တဒီတဲ့နန္တရားကိုပဲဘာလို့ယူတာလို့ယူအဲ့ငါလို့ယူတော့တာပဲတဲ့အဲ့မဲ့ဦးဇင်းတို့လောကအပြောနဲ့ဒီနေရာမှာပြောရင်ဘာနဲ့သွားကိုက်နေတယ်လဲဆိုတာလောင်လန်းသပွဲဆိုတာရှိတယ်လေနော်လောင်လန်းလေးလေလောင်လန်းသပွဲအဲ့ဒီမှာအခုလူတွေရယူထားတာကဒီအတ္တလို့ခေါ်တဲ့ဒီခန္ဓာကိုယ်ကြီးရယ်ဝိညာဉ်လို့ခေါ်တဲ့အသက်ရယ်တချို့ဒီကံလေးချိန်ခါကာလလေးမှာ तू ကအသက်မထွက်သေးဘူးအသက်ငင်းနေတယ်ဘာလို့လဲဆိုဟိုဘက်ကိုပြန်မရသေးလို့လောက်လန်းတပွဲဝိညာဉ်တွေဆိုတဲ့အယူကြီးရှိတယ်အဲ့ဒီဟိုဘက်မှာလမ်းပြီးတော့တွေ့ရတဲ့တွေ့နေတဲ့က तू ကဘယ်မှဟိုဘက်တွေ့ရမရှိသေးတော့ဒီမှာထောင်လန်းပြီးတော့မျောနေတာတဲ့အဲ့ဒီမျောနေတဲ့ညောနေတာကိုပဲသူတို့ကဘာဖြစ်နေလဲဆိုဟိုဘက်မြန်မြန်နဲ့သူအသက်မထွက်သေးဘူးဆိုပြီးတော့လောကမှာပြောတာမရှိဘူးလားရှိပါအဲ့ဒီဟာနဲ့သွားတူတယ်တဲ့ဒါပေမဲ့အဲ့ဒီအယူသည်မှန်သလားမှားသလားဆိုတော့မှားတယ်တက္ကရာဒိဋ္ဌိရဲ့ဗာဒိဋ္ဌိလဲတက္ကရာအေးတက္ကရာဒိဋ္ဌိရဲ့အဲ့ဒီလိုပဲပန်းနဲ့ယနတ်ဟာတကယ်တမ်းကြတော့ရှားဒါပေမဲ့ဒီပန်းငတ်ရဲ့ပန်းငတ်နေပဲဖြစ်ပေါ်လာတာယနတ်ဟာလည်းပဲနော်အဲ့ဒါတတိယအချက်ပန်းနဲ့အနံ့နဲ့တူဒါပေမဲ့သူ့ကိုဘာယူလဲဆိုတဲ့အခါကျတော့ဦးဇင်းတို့နန္တရားကိုပဲယူတယ်နန္တရားကိုအတ္တလို့ယူတာဘာလို့ယူလဲအေးအတ္တလို့ယူတာနောက်ရူပသမိန်ဝအတ္တနံသုတ္ထအချက်အဲ့ရူပသမိန်ဝယုတ်တရားနိုင်ပြီး
ยุคเตียนในอัตตานังงาลังหูฤตตมนุปัตติติชุอิเตดาเลเวอุสิโนนันเตียเวไอ้นันเตียโกเวบาลุอยู่ได้เลยสรงาลุอยู่ได้อะไรจังโมเฉยยุคมาสวยเฉลีเฉวิรณามาลีเฉติญญามาลีเฉติงคารามาลีเฉวิญญามาลีเฉลิงคาลี ไอ้ตะกายะเดฐิเดมาอุสิโนตันตระเดฐิโอสระเดฐิสระชื่อเดตันตระเดฐิติสังฆาเจเนาะอุสระเดฐิติงาเจอันนี้โมอะคุคุณน่ะรูปะตะเมงวาอัตตานังยุคเตยะไหนโมลีอัตตหูฤชุเลยสระอุสิโนเพียงเลยอ๋อบาเลอุปมาไปตอนเลยสระปรัญญาแท้ทาเลจุปรัญญาเนี่ยจุฮะอดุรุโลท้าชุตะโลเวเดไอ้จุเตมาปรัญญาแท้ทาเล ไอ้เทศน์อะไรกันเจอเราปรัญญาเนี่ยจุดดีอดุลุโหยละตัดชั้นสิตัดชั้นที่เนี่ยมันมีอะไรอุล่ะอุจิโนบริจิจูมาทูดฮาดุลุเบเร่เนาะอุปมาเรียนเบิดฮาเร่ถ้าเกิดเราอาจารย์โมอันเช่นเลี้ยเจ็บประมาณนับได้อันเช่นกับบาลเนี่ยท้าชุดเรียกโยโก้งาลุชุระนับดุดีอันเช่นกับนั่งโอ้ไอ้อัตตาโลกคนเดียดียุทธ์เทมาชีเร่นันเดีย ก็เลยยุติยาชีเลยตัวก็อะไรจะรอบาลเลยสุดเนงโออัตตาลุชูระพาวชูเลยเนงโอเอเนงโออัตตาลุชูระตัดยาเช่นกันเนนเนยโยตัดยาเช่นกันเนนเนยโยนั่นก็สรุปได้เช่นกันโยเนเนอะไรวะกวนตัวเองตั้งแต่ยันเดทีเราไม่ยอมตัวเมย์เลยอะไรมาเกวี้ยวสวยหน่อยอะไรสวยหนึ่งเนี่ยเว้ยสวยหนึ่งเนาะตั้งแต่ยันเดทีบ้างเราพิจารณาเลยนั่นเอง อาจารย์บอกดีดีที่กันลูกบอกเลยว่ามาละมันเลยบุตรเกี่ยวมันเลยละเนาะเอออาจารย์อยากเชิญกรมยังกันอาจารย์นู่นเดทีอุเฮซ่าอาจารย์นู่นเดทีลูกคนเรตั้งกายเดทีกูเป็นเลยทำยังไงตั้งกายเดทีกูเป็นในบุญอันด้วยเป็นสมบูรณ์อันด้วยบาลูยามันเลยต้องจะโดนเลยต้องยังอันนี้อาเป็นชัวร์ไหมบ้ามันไม่ชิบู อันนี้อาเป็นชัวร์ไหมเนี่ยไอ้เราชุ่มในเมื่อสุรุษีเนาะดีมีงาไม่มีบุดีมีงาลุลิมีแต่นี่ตรงนี้อันนี้อาเป็นชัวร์อย่างเดียวบางคนชัวร์มันเลยสุรีอาคามาตรงนี้โดนล็อกกันเอาขึ้นตู้ล็อกกันโอ้ตรงนี้เราชัวร์ไหมล็อกกันว่าเราชัวร์ไหมล็อกกันสุราบาลเลยสุรีอาคาจะโดนล็อกกันที่อุเซนุดีเนียมาคันดาล็อกกันคันงาบ้าอุเบ บาลูว่ามันเนี่ยล็อกการ์ดอยู่เลยไอ้ล็อกการ์ดอยู่ด้วยกันจะติงคันนั้นล็อกการ์ดติงคันนั้นล็อกการ์ดมาเลยไปอีกคันนั้นล็อกการ์ดบ่ดีคันนั้นล็อกการ์ดมาไอ้ล็อกการ์ดหัวใจเราเลิฟสติดีล็อกการ์ดเลยล็อกการ์ดเนี่ยพาไปดีเลยเปียสีดีเลยเปียสีรูปบาลูคนเลยล็อกการ์ดคนเลยแต่เนี่ยไอ้เปียสีได้รูปล็อกการ์ดเปียสีรูปล็อกการ์ดคนเลยคือขนาดยี่หกจีบอ่ะดีขนาดว่าบาลูคนเลยส่วนใหญ่ขนาดงาว่าโอ้ล็อกการ์ดคน ไอ้ขนาดงาว่ามาจีได้ดอกรูปแบบขนาดวิญญาณขนาดติญญาขนาดติงคาระขนาดวิญญาณขนาดแต่เนี่ยดีขนาดงาว่ามาเจสีเดล่ะมันเจสีบูราสุราอุเซนุติชาตีติชาจีมันที่ไหนไม่รู้ละที่ไหนเนี่ยเจสีเนาะอาจารย์ลูกสติดีล็อกโก้เลยไอ้ล็อกก็ยังเจสีนี่แหละเจสีตัวนี้แหละไอ้เจสีดาวมีลูกเสียงตรงนี้สุราที่ร้านในเมย์เนี่ยอะไรเนี่ย เปียซีดาโหยีตรงนี้สุราเห็นอะไรไหมเนาะถ้าเนี่ยตรงนี้มีเอาด้วยอุเซนโนชิมาถ้ามีโยดียาโหยังชุดจีรายโยดียาลีโหยอุเซนโนอะไรนั่นเราดูจีเอาถ้ามีเนี่ยโยสุเรตวอดียาลีอาอุเซนโนบาลเลสโรรูปันรูปียโยดียาเนวันโตนั่นแหละเป็นที่ทุกท่านจะคุ้มมารูปีวันโตนั่นแหละเป็นที่รูปียโยดียาเนวันโต มีมีเอ๋อโลโก้น่าละเป็นดีไม่ยากไหนกูเลยโยดียาก็มีมีเอ๋อโลไม่ใช่ไหนนะไม่ใช่ไหนไม่ใช่ไหนกูป้าจังเลยจีบอ่ะกูโอเจนน่ะล่ะโอเจนกูโอเจนกูโกยกับเมียนั่นเป็นรูปโยนี่แหละดูจีบิงานรูปโยเจนไหนท่าสโลย่ามาละไม่ย่าไม่ย่ากูท่าท้าเอ็งแต่กันคุณนั่งอยู่โยดียาลีกูเปลี่ยนบิดอดีโยสุเรตบอดียาคุณนั่งอ่ะกูเจนโอ ปัจจุบันวัยวัยสุดเลยดัจจิลีวันนี้มาวัยวัยสุดเลยยุคนี้ไอ้วัยวัยสุดเลยยุคนี้อะไรก็แต่ชุดเดิมมุชุดทั้งมุที่ชุดเดิมชุดทั้งนี้เรียนเรียนรู้บาลูคนเลยไอ้แต่ชุดเดิมมุเรียนชุดทั้งมุเรียนขนาดยัดบ่าวยัดท้าจีบ่าว
ยัตถะโลยะไม่ยะไม่ยะอู้ไอ้ยัตถะโลไม่ยะจินตีเวลิยโกอโลไล่ล่ะไม่ไล่ครับไม่ไล่ผู้เด้โกอโลโตไม่ไล่อูแล้วจังรูปิวัตโตนะละปฏิเด้ชุติยะหาโกอโลโตไม่ไล่นอกเวรณายะวัตโตนะละปฏิขันธ์ 3 ဆိုတဲ့သဘောတရားဟာပါလေဝိညာဉ်ကိုသိတယ်เนาะဝိညာဉ်သည်သိခြင်းလက္ခဏာအဲ့ဝိညာဉ်ဝိညာဉ်ဆိုတာလေးကစိတ်ပဲစိတ်ဟာသိတယ်သိတယ်ဆိုတာအခါကျတော့ဘာသိလဲအခုကြည့်လိုက်တော့အဲ့သိတယ်ဟာဒီကောင်းတာလည်းမသိဘူးလားသိပါဘူးမကောင်းတာလည်းမသိဘူးလားသိပါကောင်းတာလည်းသိတယ်မကောင်းတာလည်းသိတယ်အဲ့မကောင်းတာကိုခံစားတော့ဝေဒနာအဲ့ဝေဒနာခံစားမှုလေးကိုသိတယ်ဒီအတ္တိတရားလေးဒီမိမိတို့ဒီကောင်း
ဖြစ်တော့ရမရမရဘူးမကောင်းတာတွေမဖြစ်ဘူးလားဖြစ်ပါဘူးကိုကိုပြန်ကြည့်လိုက်အဲကိုခုနပြောတဲ့နာမှုဆိုတဲ့သဘောတရားတွေပေါ်လာပြီဒီနာမှုလေးမနာမှုဒီကိုမှအခံခတ်တဲ့အတွက်ဖြစ်ချင်တာပဲဖြစ်ချင်ဘူးလားဖြစ်ချင်ဘူးဒါပေမဲ့ဖြစ်ချင်ပေမဲ့လို့ဖြစ်လာနေတာဖြစ်နေတာတွေမရှိဘူးလားရှိပါရှိနေတာအဲ့ဒါကိုယ့်အလိုလိုက်တာလားကိုယ့်အလိုမလိုက်တာကိုယ့်အလိုမလိုက်တာနော်အဲဒါကြော
ကိုယ်လိုမလိုက်အာဒီအတ္တမဟုတ်တဲ့အတွက်အနတ္တဖြစ်လို့တဲ့ဒါဖြစ်လို့လဲအနတ္တဖြစ်လို့ဝေဒနာသင်ညာသင်္ခါရဝိညာဉ်ခုနကဝိညာဉ်အတ္တိတရားလေးကကောင်းတာမကောင်းတာသိလာတယ်အဲ့ဒီမှုအပေါ်မှာကောင်းတာဖြစ်ချင်လာတယ်ဆိုတော့ခံစားမှုလေးဝေဒနာမှတ်သားမှုသင်ညာသင်္ခါရဆိုတာကတော့ခုနပြောတဲ့ ဖြစ်ပေါ်နေတဲ့သဘောတရားတတိစရှိသည်ရှိတယ်အာယုန်လေးထင်ရှားအောင်ဆောင်ရွက်ပေးတာဘယ်သူလဲဆိုရင်တတိအဲ့တတိတရားကိုခန္ဓာဖွဲ့ပါဖွဲ့မလဲသင်္ခါရခန္ဓာဖွဲ့ပါဖွဲ့မလဲသင်္ခါရခန္ဓာဖွဲ့ပါအဲ့ဒါရင်သင်္ခါရခန္ဓာဆိုမှာဒါဖြစ်ရင်လောကဆိုတာဟာတခြားမဟုတ်ဘူးဥစဉ်တို့ကောက်လိုက်ရင်ခန္ဓာ၅ပါးအဲ့ဒီခန္ဓာ၅ပါးကိုမှာပရမတ်အနေနဲ့ကောက်လိုက်ရင်စိတ်စေတ
ဝိညာဉ်ကတိကျင်းသဘောစိတ်ကဝိညာဉ်ပဲเนาะအဲ့ဝိညာဉ်နံကခုနပြောတဲ့စရတိတရားတွေဒီပါတယ်နံတရားတွေရုပ်စရာကတော့ခုနပြောတဲ့ရုပ်တရားဒါပြည့်ဒီခုနပြန်ကြည့်လိုက်မယ်ဆိုလို့ရှိရင်မိမိတို့ခန္ဓာမှာလည်းပဲဝိညာဉ်နံရုပ်ပဲမရှိဘူးလားရှိပါရှိတယ်အဲ့ဝိညာဉ်နံရုပ်လေးရဲ့အပေါ်မှာဦးဇင်းတို့တုံညလို့အမြင်ဖြစ်လာအောင် ဘလို့ရှိရမလဲဆိုဟောနတ္တလက္ခဏာ၃မှာဦးဇင်းတို့ဟောထားတာရှိတယ်တသက္ကပရဘိုင်းမြတ်စွာဘုရားခြေချွတ်တော်လည်းပဲဒီအတ္တကအနတ္တဖြစ်တယ်ဆိုတဲ့အကြောင်းเนาะရူပံဘိက္ခဝေအနတ္တယုတ်တရားကြီးဟာအနတ္တပဲတဲ့ရူပိစာဟိရံဘိက္ခဝေအတ္တအဘောဟိတအကယ်၍မင်းအတ္တလို့ယူဆမယ်ဆိုလို့ရှိရင်တဲ့နာယရံရူပံအဘာရယသံဝတ္တိယလက်ပေရဇာရူပိအုံမေရူပံဟောတိအုံမေရူပံမဟောတိတိကိုယ်ဖြစ်ချင်တဲ့
ma ho ti de no phi lo ma ya de atwa ba de le a ra di bi le yin anatta lo anatta lakkhana to u sin lo ho da da no da yin ai de ma pyan pi lo ji lai do anatta so de tabo ti ya ko po pi lo po lwin aw po pi lo tabo pao aw mi mi lo ba lo at de le so lo a che 3 che lo at de အချက်ဘယ်နှချက်လဲ3ချက်အချက်3ချက်မှာဦးဇင်းတို့နံပါတ်1သဘာဝလက္ခဏာသိရမယ်ဘာလက္ခဏာသိရမလဲသဘာဝလက္ခဏာသိရမယ်နံပါတ်2တာမညာလက္ခဏာသိရမယ်နံပါတ်3ယထာဘူတသဘောတရားကိုသိရမယ်အချက်ဘယ်နှချက်လဲ3ချက်ပါပြောကြည့်ပါသဘာဝလက္ခဏာသာမညာလက္ခဏာယထာဘူတလက္ခဏာလက္ခဏာယထာဘူတသဘောအမှန်ကိုသိရမယ် ဒါမြင်အဲ့ဒီသဘာဝလက္ခဏာဆိုတာဟာဘာလဲသဘာဝလက္ခဏာရဲ့သဘောတရားဟာခုနကရုပ်တရားကိုကြည့်လိုက်အဲ့ရုပ်တရားဒီဖောက်ပြန်တတ်တဲ့သဘောရှိတယ်ဖောက်ပြန်တတ်တဲ့သဘောဒီဒါလက္ခဏာပဲเนาะအဲ့လက္ခဏာထဲမှာဝါယောယုတ်ကလေးကိုကြည့်လိုက်တဲ့အဲ့ဝါယောယုတ်ဒီတုံးကန်ခြင်းလှုပ်ရှားခြင်းရွေရှားခြင်းဆိုတဲ့သဘောရှိတယ်အရှိတယ်
don kan ji lou sha ji yue sha ji so de tabo ta tabo tabo de ya ai tabo wo patama u soa ti ba de ai ti pi de a kha ja lo number 2 taminya lakkhana wo ti ya me taminya lakkhana ba lakkhana le taminya e taminya lakkhana so da ba le so da anissa dukkha ananda viparinama anissa dukkha ananda viparinama ไอ้ ไอ้เฉ็ดก็ตีเด้อนิสสะบาแลไม่เมียวทุกข์ซินเยเด้ตบอเตียอนัตตะอสุเมียววิปริณามะผ่องเปลี่ยนนี่เด้ยุยชานี่เด้ไอ้ยุยชาหมู่ที่เบ็ดเบ็ดกูยุยชาตะเลเป็ดเบ็ดเบ็ดกูยุยชานี่เด้สู่เด้ตบอลักษณะตามัญญะลักษณะกูตีอ่ะเมเด้นัมเบอร์3ยัตถาภูตะอสิกูอสิใดอมันกูอมันใดตีอ่ะเมอสิเตียงก็บาแลยุคนั้น ရှိတရားကပါလေယုံနံအဲ့ဒီယုံနံနေရာပုံမှာမရှိတာတွေကိုငါတို့ကယောက်ျားမိမှာပုံကိုတတ်တော်လို့ယူနေတာဆွဲနေတာတဲ့အဲ့အရှိတရားကိုမသိသိအတွက်ကြောင့်အမှန်တိုင်းမသိသိအတွက်ကြောင့်ဘာဖြစ်နေလဲတက္ကရာဒိဋ္ဌိဖြစ်တာဒါကြောင့်ယတ္ထဘုဒ္ဓဟုတ်တိုင်းမှန်စွာသိရမယ်ဟုတ်တိုင်းမှန်စွာဆိုတာအရှိကိုအရှိတိုင်းသိရမယ်အရှိကိုအရှိတိုင်းသိဖို့ရအတွက်ကဘာလိုအပ်တယ်လဲဆိုတော့ရှေ့ကတဘာဝလက
ဒီရမယ်ဆိုတဲ့အခါကျရုပ်နဲ့ရဲ့သဘောတရားဘယ်လိုရုပ်နဲ့လဲရုပ်နဲ့ဒီကဘာလဲဆိုတာဦးဇင်းတို့အခုမိမိတို့ခန္ဓာကိုယ်မှာကြည့်လိုက်တရားရှုနေတဲ့ပုံကိုယ်တွေမှာကြည့်လိုက်စိတ်စိတ်တွေဝိညာဉ်တွေရုပ်ဆိုတဲ့ဟာတွေရပါတယ်လဲဆိုတဲ့အခါကျခုဒီဘာမှုပိမှုပဲအခြေခံပြီးတော့ရှုရှုသုံးဖို့ဒီအသက်ရှုသွင်းရှုထုတ်တာလေးပဲရှုရှုရှုနေတဲ့အခါမှာဒီအသက်ရှုသွင်းလိုက်တဲ
ยุชันนี่แหละตะบอนุชันนี่แหละตะบอจ้องกันนี่แหละตะบอดีเนี่ยบาเนี่ยยุคเตยาบาเนี่ยแหละยุคเตยายุคเตยาไอ้ยุคเตยาหลุตีดายุคหลุตีดาบะดูแลวินญาณยุคหลุตีดากะวินญาณวินญาณだเมไอ้ยุคเนี่ยงาเนี่ยป้ายชะพี่รอตีไล่ทางาปัญญายุคเนี่ยงาเนี่ยป้ายชะพี่ตีดาปัญญา ไอ้ยุคเนี่ยงาเนี่ยป้ายชะพี่รอตีไหนอองลงหมดดีอายุหมดทินชาอองอะดูกันลงไปเลยตะดีบะดูกันลงไปเลยตะดีตะดีไม่ใช่ยามล่ะไม่ยอมอายุหมดทินชาอองอายุหมดทินชาเสียดาตะดีไอ้ตะดีอ่ะอายุหมดทินชาน่ะได้อาการจังมาไอ้เนี่ยอ่ะบอกมาสุสัยกุสุเลยตะมาดีนี่ผิดล่ะมั้ยตะมาดีนี่ผิดล่ะเนี่ยดีก็ต้องกันนี่เลยลงชะนี่เลยยุยชะนี่เลยสุเลยตะบอเตียะนี่ตีล่ะมั้ยดีต้องกันลงชะยุยชะนี่ล่ะยุคเตีย ဒီယုတ်တရားတွေကလည်းပဲဖုံပြန့်နေတယ်ဆိုတာသိလာမယ်တဲ့အဲယုတ်တရားလို့သိတာကဝိညာဉ်ဖုံပြန့်နေတဲ့သဘောလက္ခဏာတွေရှိတယ်ဖုံပြန့်နေတဲ့သဘောလက္ခဏာတွေသိတာကပညာအဲ့ဒီမှာပညာရဲ့တတိယဓာရီရပါတယ်နံတရားတွေအစိတ္တိတ်တွေမို့လားတမန်တတိယပညာရဲ့စိတ္တိတ်တွေပဲအဲ့စိတ္တိတ်တွေပါလဲနံတရားဒါပြေကုဏ္ဏက တော့ကံလောက်ရှာတဲ့သဘောတရားတွေဟာယုတ်တရားအဲ့ဒီမဲ့နံယုတ်ဝိညာဉ်ဆိုတာဒီစိတ်ကိုဝိညာဉ်လို့ခေါ်တယ်ယုတ်ကိုယုတ်မှန်သိတာအဲ့ဒါပါလေဝိညာဉ်အဲ့ပိုင်းခြားပြီးခွဲခြားပြီးသိတာကပညာဉာဏ်เนาะအဲ့ဒါမြင်လို့ယုတ်ကိုယုတ်မှန်သိသံကိုနံမှန်သိသွားတဲ့အခါကျတော့ဒီယုတ်နံဟာယုတ်နံလို့သိသွားတဲ့အခါကျတော့ငါနဲ့ယုတ်နံဟာတူသေးလားမတူတော့ဘူးဒါပြန်အဲ့ဒီယုတ်နံတရားတွေဟာပ
Titata, Inyatata, Minyaya, Dire, Jamma, Bango, and then we, Yuishan, Tore. And Yuishan, the other one, Yago, Tigraita, and I'm Palazo, Pinya, Dea, Ayama, Miro, Anima, the deep Pinya, the Citadel, Wayne, the Say, Jody, Josero, Wayne, Nan, Yo. I mean, any Wayne, Nan, Yo, the Mia Lazaro, Mamia. မမြဲတဲ့အတွက်ကြောင့်ဘုရားရှင်ကိုရောမြတ်ကရူပေတာရောနာလဝတိတဲ့ရူပေယုတ်တရားနိုင်တော့ဝေဒနာယဝေဒနာနိုင်တော့ရူပေယုတ်တရားနိုင်တာရောအနှစ်တာရသည်အနှစ်တာရကိုနာလဝတိမယအနှစ်တာရဘာတကူမှမရှိဘူးတဲ့အနှစ်တာရမရှိတာဘာတွေလဲလို့လူတွေအများစုကဘာဖြစ်တာလဲနေစာမြဲတယ်လို့ယူထားတယ်နော်နေစာမြဲတယ်လို့ယူစားတယ်ဒူဝါခိုင်ခန့်တယ်လို့ယူထားတယ် ดุขะชันตาได้รู้อยู่ท่าเลยตุบะติดเดเลยรู้อยู่ท่าเลยตะเกเรอติญญะนี่กั้นไปแล้วไส้ดีไล่တော့
ဒီယုတ်တရားနံတရားတွေဟာမြဲသလားမမြဲဒါဖြင့်နေစာဟုတ်သေးလားမဟုတ်ပါဘူးအနေစာဖြစ်သွားပြီနေစာမဟုတ်ဘူးအနေစာဖြစ်သွားတယ်ဒုက္ခချမ်းသာတယ်ဆိုတာဟုတ်လားမဟုတ်ဒုက္ခဆိုတာသိသွားမယ်ဓုဝခိုင်ခန့်နေဆိုတာဟုတ်လားဆိုတော့မဟုတ်ဘူးတဲ့ခိုင်ခန့်မှုရှိလားမရှိဘူးမရှိဘူး ตุบะตะแกรนจิไลดอดิยุคตยาริหาเต็ดเดล่ะไม่เต็ดเดวูเดตุบะไม่หอบูอัตตุบะยีเดไอ้หลอไม่เต็ดเดวูมันไขขั้นเนี่ยอะด้วยจังตาระอนิจตาระสรว่าเบมาชิตะเลยเดอนิจตาระสรว่าไม่ชิวูเดถ้าจังรูปเปตาร่อนะระเวดีเดอนิจตาระหาบาตะคู่มันไม่ชิวูเดจิไลเนี่ยอาการจรเวญญ์นันยุคหลอขอเดดีตบอเตยาริดิปอเปี่ยวผิ่เป็ด အမြဲတမ်းနှိမ့်ဆက်နေတဲ့ဒုက္ခတရားကြီးပဲဒီဒုက္ခတရားတွေကအမြဲတမ်းပဲကိုယ်အလိုချင်ဖြစ်ရလားမဖြစ်ဘူးကိုယ်အလိုချင်မဖြစ်တော့ဘူးသူ့အလိုချင်သူဖြစ်နေတဲ့အတ္တလို့ငါတို့ယူထားတဲ့ဟာကြီးကတကယ်တော့မဟုတ်ဘူးအနတ္တဆိုတာတိလာရမယ်အဲ့လိုအနတ္တဆိုတာတိလာလို့ရှိရင်ခုနကဓုဝခိုင်ခန့်နေနှိမ့်ဆက်မြဲတယ်ဆိုတာကြီးတွေပြောင်းသွားတဲ့အတွက်မမြဲဘူးပျက်စီးနေတာပဲလ
ဖြစ်ကိုရတော့မြင်တော့ပြီဆိုလို့ရှင်ချမ်းသာဒုက္ခရလိမ့်မယ်ဘုရားကတော့နောက်ဆုံးဦးဇင်းတို့ပရိပို့လိုက်တယ်ဆိုတဲ့အခါကျတော့ဖြစ်ချင်းပြည့်ချင်းကင်းရဖြစ်ချင်းပြည့်ချင်းမရှိတဲ့အရာအဲ့ဖြစ်ချင်းပြည့်ချင်းမရှိတော့ဘူးဆိုလို့ရှင်ပါတယ်တုံညတာတုံညဖြစ်တော်ပြီတဲ့အဲ့လိုတုံညဖြစ်အောင်ဘာကိုရှုရမလဲဆိုတော့လောကလို့ဆိုတော့ဟောဒီခန္ဓာကိုယ်ကကြည်ပါခန္ဓာကိုယ်ရှု
ဒီလိုမရှိဘူးဆိုတာသင်တို့ကိုယ်ပိုင်ဉာဏ်ဖြင့်သိသွားမယ်ဆိုလို့ရှင်เนี่ยလောကကြီးသုံးညဆိုတာသိသွားပါလိမ့်မယ်ဆိုပြီးတော့အဲ့ဒီမောကရာဇယတိပညာရှိကိုမြတ်စွာဘုရားဟောကြားလိုက်တော့အဲ့မှာမြတ်စွာဘုရားတရားနာရင်းနဲ့သူသည်ဒုက္ခနာကိုယ်ကိုစိုက်ပြီးတော့ဘုရားဟောတဲ့တရားအတိုင်းကြည့်ရှုလိုက်တဲ့အချိန်အဲ့ဒီရောက်မှာဘာဖြစ်သွားတယ်လဲသုံးညဘာမှမရှိဘူးဆိုတာသူသိသွားပြီးတော့
အကုန်လုံးအတိတုအတိဉာဏ်ကြီးရသွားတယ်အဲဒါကြောင့်ဘောကရာဇတုတ်ထောက်ဆိုရင်သဘောပေါက်လောက်ပါပြီဒါကြောင့်ဦးဇင်းတို့လောကဆိုတာဒီခန္ဓာလောကပါဒီခန္ဓာလောကရဲ့သုံးညအဖြစ်မြင်အောင်သဘာဝလက္ခဏာတာမြင်ရလက္ခဏာယထာဘူတယံယထာဘူတသဘောတရားကိုပိုင်ပိုင်နိုင်နိုင်သိအောင်ဆွမ်းဆွမ်းဓမ္မဆောင်ရိုင်းနိုင်ကြပါစေ ဆမေနိုင်ကြပြည်လင်းလည်းမိမိတို့လူလာသောပန်းတိုင်တို့ရောက်လာနိုင်ကြသောသူတို့စဉ်တို့ကောင်းများဖြစ်ကြပါစေကုန်သောရေလိုပရဏအောင်စုပြုလိုက်ကြကုန်ရသည်သာသုသာသုသာသုခေအလုံးစုလိုက်ဤသို့ပြည်ရသည်ဤသို့ပြည်ရမြတ်ဘုံညာကြောင့်ချမ်းမြ Amen.